ଆସୁନ୍ ଆଜି ଦେଖମା, +2 ଭ୍ୟାକେଣ୍ଟ ସିଟ୍ ଲାଗି ଅନଲାଇନ୍ ଷ୍ଟାର୍ଟ ହେଇଯାଇଛେ। ତ କେନ୍ତାରେ ଆପଣ ଅନଲାଇନ୍ କରବେ, ପୁରା ଷ୍ଟେପ୍ ବାଇ ଷ୍ଟେପ୍। ପହଲା ସାମ୍ସ ଓଡ଼ିଶା ପେଜଟା ଓପନ୍ କରବେ ଗୁଗୁଲ କ୍ରୋମରୁ। ଦେଖୁନ୍, ସର୍ଚ୍ଚ ବାର୍ରେ ଲେଖା ହେଇଛେ ସାମ୍ସ ଓଡ଼ିଶା, ପହଲା ଲିଙ୍କ ଆସିଛେ, ପହଲା ଲିଙ୍କରେ କ୍ଲିକ୍ କରବେ। ଆଉ ପହଲା ଲିଙ୍କରେ ଆପଣ କ୍ଲିକ୍ କଲା ପରେ ତାର ସାମ୍ସ ଓଡ଼ିଶା ପେଜଟା ଓପନ୍ ହେବା। ଓପନ୍ ହେଲା ପରେ ଦେଖୁନ୍, ତଲେ ଅଛେ ହାୟର ସେକେଣ୍ଡାରୀ ସ୍କୁଲ +2, ସେନ କ୍ଲିକ୍ କରବେ, ସେ ପେଜଟା ଓପନ୍ ହେବା। ନେକ୍ସଟ ଆସବେ ଆପଣ ଷ୍ଟୁଡେଣ୍ଟ ଲଗଇନ୍‌କେ। ଷ୍ଟୁଡେଣ୍ଟ ଲଗଇନ୍‌କେ ଆସଲା ପରେ ଇନ ଆପଣ ଦୁଇଟା ଅପସନ୍ ଆସବା, ଏକ୍ଜିଷ୍ଟିଂ ଷ୍ଟୁଡେଣ୍ଟ ଆଉ new student register. Existing student ମାନେ ଆଗରୁ ଫେଜ୍ 1ରେ ଆପଣ ଯଦି ଅନଲାଇନ୍ କରିଛନ୍ ସେଥିରଟା, ଆଉ ନ୍ୟୁ ରେଜିଷ୍ଟର ବେଲେ ଆପଣ ନୂଆ ହେଇକରି କରୁଛନ୍। ତାରପରେ ସାଇନ୍ ଅପ୍ ଆସବା, ସାଇନ୍ ଅପ୍‌ରେ ଆପଣଙ୍କର ନାଁ ଦେବେ, ନାଁ ହେନ ଟାଇପ୍ କରବେ, ଯେନ୍ଟା ମେଟ୍ରିକ୍ ସାର୍ଟିଫିକେଟ୍ ହିସାବେ ଅଛେ, ସେ ହିସାବେ ଟାଇପ୍ କରବେ। ନେକ୍ସଟ ଆସୁନ୍ ମୋବାଇଲ ନମ୍ବରକେ, ମୋବାଇଲ ନମ୍ବର ଫିଲ୍ଅପ୍ କରବେ। ମୋବାଇଲ ନମ୍ବର ଦେଲା ପରେ ଜେନେରେଟ୍ OTP option ଅଛେ, ଜେନେରେଟ୍ OTPରେ କ୍ଲିକ୍ କରବେ। ଜେନେରେଟ୍ OTP କଲା ପରେ ଦେଖୁନ୍, ଆପଣଙ୍କର ଯେନ୍ ମୋବାଇଲ ନମ୍ବରଟା ଦେଇଥିଲେ, ଆଉ ଇମେଲ୍ ଆଇଡି ତ ନି ଦେଇ, ଇମେଲ୍ ଆଇଡି ଦେଲେ ବି ଇମେଲ୍ ଆଇଡିକେ ବି OTP ଯିବା। ତ ଆପଣଙ୍କର ମୋବାଇଲକେ ଗୁଟେ OTP ଯାଇଛେ, ଆଉ ଯାର ଟାଇମ୍ ରହେସି 4 ମିନିଟ୍ 59 ସେକେଣ୍ଡ। ସେ ଟାଇମ୍ ଭିତରେ ଆପଣଙ୍କର SMSକେ ଯିବେ, SMSକେ ଯାଇକରି ଗୁଟେ ଭେରିଫିକେସନ୍ କୋଡ୍ ଯେନ୍ଟା ଯାଇଛେ ସେଟା ହେନ ଫିଲ୍ଅପ୍ କରବେ। ଫିଲ୍ଅପ୍ କଲା ପରେ ନେକ୍ସଟ ଆସୁନ୍ ପାସୱାର୍ଡ ସେକ୍ସନକେ। ଆଟଲିଷ୍ଟ 8 କ୍ୟାରେକ୍ଟର କହୁଛେ। ଇନ ଆପଣ ଆଲଫା ନ୍ୟୁମେରିକ୍ ଦେଇପାରବେ, ସ୍ପେଶାଲ କ୍ୟାରେକ୍ଟର ଦେଇପାରବେ। ଗୁଟେ ବଡ଼ ହରଫ ରହବାର କଥା, ଗୁଟେ ସ୍ମଲ୍ ଛୋଟ ହରଫ ରହବାର କଥା, ଆଉ ସ୍ପେଶାଲ କ୍ୟାରେକ୍ଟର ଦେଇପାରବେ, @, # ହେଲା, ଅଣ୍ଡରସ୍କୋର। ପାସୱାର୍ଡ କନଫର୍ମ କଲା ପରେ ସବମିଟ୍ କରିଦେବେ। ଦେଖୁନ୍, ଗୁଟେ ମେସେଜଟେ ଆସିଛେ, "You have successfully register" ବୋଲିକରି, ଓକେ କରିଦେବେ। ତ ଏଇଟା ଆପଣଙ୍କର ସାମ୍ସ ଓଡ଼ିଶା ପୋର୍ଟାଲରେ, ସାମ୍ସ ପୋର୍ଟାଲରେ ଆପଣଙ୍କର ରେଜିଷ୍ଟର ହେଇଗଲା। ଏବେ ଆପଣ କାଣା କରବେ? ସାଇନ୍ ଅପ୍ କରବେ। ଆଇଡି ପାସୱାର୍ଡଟାକେ ସବୁବେଲେ ନୋଟ୍ କରିକି ରଖିଥିବେ। ଆଗକେ ଯେତେବେଲେ ଇଣ୍ଟିମେସନ୍ ଲେଟର ଡାଉନଲୋଡ୍ କରିବେ କି ଆପଣଙ୍କର ଆଗର ଷ୍ଟାଟସ୍ ଜାନବାର୍ ଲାଗି ବହୁତ ଜରୁରୀ ଏ ଆଇଡି ପାସୱାର୍ଡ। ତ ଆଇଡି ପାସୱାର୍ଡ ସବୁବେଲେ ସେଭ୍ କରିକି ରଖୁନ୍। ନେକ୍ସଟ ଦେଖୁନ୍, ଲଗଇନ୍ ପେଜକେ ଆସଲା, ଏକ୍ଜିଷ୍ଟିଂ ଷ୍ଟୁଡେଣ୍ଟ କରବେ, କ୍ଲାସ୍ X first year select କଲା ପରେ ଇନ ଆପଣଙ୍କର ସେହି ରେଜିଷ୍ଟର ମୋବାଇଲ ନମ୍ବର ଏକା ଦେବେ। ମୋବାଇଲ ନମ୍ବର ଦେଲା ପରେ ଆପଣ ନେକ୍ସଟ ପାସୱାର୍ଡକେ ଆସୁନ୍। ପାସୱାର୍ଡ ଯେନ୍ଟା କ୍ୟାରେକ୍ଟର ଲେଖିଥିଲେ ସେହି ପ୍ରକାର ପାସୱାର୍ଡଟା ଦେଇଦେବେ, ଯେନ୍ଟା ବଡ଼ ହରଫ ସାନ ହରଫ ଥିଲା। ତାପରେ ନେକ୍ସଟ ଆସୁନ୍, କ୍ୟାପଚାକେ ଫିଲ୍ଅପ୍ କରବେ। କ୍ୟାପଚା ଦେଲା ପରେ ସାଇନ୍ ଇନ୍ କରବେ। ସାଇନ୍ ଇନ୍ କଲେ ଦେଖୁନ୍, ଆପଣଙ୍କର ପ୍ରୋଫାଇଲଟା ଖୁଲିଯିବା। ଏବେ ଆସୁନ୍ ଦେଖମା ଆପଣଙ୍କର ପ୍ରୋଫାଇଲ ଡିଟେଲରେ। ଯେତେବେଲେ ରାଇଟ୍ ସାଇଡ୍‌ରେ ଦେଖୁଛନ୍, ଆପଣଙ୍କର ନାଁ ଆସିଛେ। ଦେଖୁନ୍, ଲେଫ୍ଟ ସାଇଡ୍‌ରେ ଅପସନ୍ ମାନେ ଅଛେ। ତ ଇନ ଆପଣଙ୍କୁ ଯିବାର ଅଛେ କ୍ୟାପ୍ ଆପ୍ଲାଏକେ। କ୍ୟାପ୍ ଆପ୍ଲାଏ ଅପସନ୍ ଯେତେବେଲେ କ୍ଲିକ୍ କରୁଛନ୍, ଇନ କେତେଟା ଜିନିଷ୍ ଉପରେ ଦେଖୁନ୍, ପର୍ସନାଲ ଇନଫରମେସନ୍, ଆଡ୍ରେସ୍, ତାପରେ ଆପଣଙ୍କର ରିଜର୍ଭେସନ୍ ୱେଟେଜ୍ ଆଉ ଅପସନ୍ ଇନଫରମେସନ୍, ଏତ୍କିଟି ଜିନିଷ୍ ଆପଣଙ୍କୁ ଫିଲ୍ଅପ୍ କରବାର ଅଛି। ତ ପହଲା ସେକ୍ସନକେ ଆସୁନ୍, ପର୍ସନାଲ ଡିଟେଲ୍ ଅଛେ। ପର୍ସନାଲ ଡିଟେଲରେ ଆପଣ କେନ୍ ବୋର୍ଡରୁ ପାସ୍ କରିଛନ୍ ମେଟ୍ରିକଟା, ସେଟା ଦେବେ। କେନ୍ ବର୍ଷ ପାସ୍ କଲେ, ସେ ବର୍ଷଟା ଦେବେ। ଏକ୍ଜାମ ଟାଇପ୍ ଆନୁଆଲ କି ସପ୍ଲିମେଣ୍ଟାରୀ, ସେଟା ଫିଲ୍ଅପ୍ କରବେ। ନେକ୍ସଟ ଯେନ୍ଟା ଆପଣଙ୍କର ମେଟ୍ରିକ ସାର୍ଟିଫିକେଟ୍ ରୋଲ୍ ନମ୍ବର ଲେଖା ହେଇଥିବା, ସେ ରୋଲ୍ ନମ୍ବର ଏକ୍ଜାକ୍ଟ ଫିଲ୍ଅପ୍ କରବେ। ଦେଖିବେ ଯେ ଅଟୋ ଫିଲ୍ ହେଇଯିବା ସବୁ। କିନ୍ତୁ CBSEରେ ନିଜେ ମ୍ୟାନୁଆଲ ଫିଲ୍ଅପ୍ କରବାକେ ପଡ଼୍ସି। ନେକ୍ସଟ ଆସୁନ୍ ଜେଣ୍ଡର, ଆଉ ଯଦି ଆପଣ ବ୍ଲଡ୍ ଗ୍ରୁପ୍ ଜାଣିଛନ୍, ବ୍ଲଡ୍ ଗ୍ରୁପ୍ ଦେବେ। ଇନ ପ୍ରୋଫାଇଲ୍ ଫଟୋକେ ଆପଣ କ୍ଲିକ୍ କରବେ, ଅପଲୋଡ୍ କରବେ। ପ୍ରୋଫାଇଲ୍ ଫଟୋଟେ କମ୍ପ୍ୟୁଟରରୁ ଆଗରୁ ଆପଣ ସେଭ୍ କରିକି ରଖବାକେ ପଡ଼ବା। ତ ଏଇଟା ଦେଖୁନ୍, ଡ୍ରାଇଭରୁ କମ୍ପ୍ୟୁଟରରେ ସେଭ୍ ଥିଲା ଫଟୋଟା, ସେ ଫଟୋକେ ମୁଇଁ ଅପଲୋଡ୍ କରୁଛେଁ। ଅପଲୋଡ୍ କଲା ପରେ ଫଟୋ କନଫର୍ମ କଲେ ଓକେ କରବେ, ସେନ ଆପଣ ପ୍ରିଭ୍ୟୁ ଦେଖିପାରିବେ। ଆଉ ଥରେ ଅଟୋଫିଲ୍ ହେଲେ ବି ଆପଣ କନଫର୍ମ କରବେ ଫାଦର ନେମ୍, ମଦର ନେମ୍, ଇନ ଆପଣଙ୍କର ରିଲିଜନ୍, ଡେଟ୍ ଅଫ୍ ବାର୍ଥ ସବୁ ତ ଅଟୋଫିଲ୍ ହେଇଛେ, କିନ୍ତୁ ଆଉ ଥରେ ଥରେ ଭେରିଫାଏ କରବେ। ନ୍ୟାସନାଲିଟି, ମଦର ଟଙ୍ଗ। ନେକ୍ସଟ ଆସୁନ୍, ଆପଣଙ୍କର ଡେଟ୍ ଅଫ୍ ବାର୍ଥ ବି ଅଛେ, ଡେଟ୍ ଅଫ୍ ବାର୍ଥ ବି ଭଲସେ ଦେଖିଦେବେ। ଯଦି ଭୁଲ ଭାଲ ଅଛେ, ଇନ ଆପଣ କରେକ୍ସନ୍ କରିପାରିବେ, ନେଇପାରିବେ। ତାପରେ ଆଧାର କାର୍ଡ, ଆଧାର ନମ୍ବରଟା ମେଣ୍ଡେଟୋରି ନାଇଁନ, କିନ୍ତୁ ନି ଫିଲ୍ଅପ୍ କରବେ ବେଲେ ନେକ୍ସଟ ଅପସନ୍ ଯେତେବେଲେ ଆପଣ କରବେ ତ ନି ନିଏ, ତ ଆଧାର ନମ୍ବରଟା ଇନ ଫିଲ୍ଅପ୍ କରବାକେ ପଡ଼ବା। ଆଧାର ନମ୍ବରଟା ଲେଖିଦେବେ। ଆଧାର ନମ୍ବର ଫିଲ୍ଅପ୍ କଲା ପରେ ଆଉ ଗୁଟେ ଅଛେ ଗାର୍ଡିଆନ ମୋବାଇଲ ନମ୍ବର, ଯେନ୍ଟା ଲଗ୍ଇନ୍ କରିଛନ୍ ତାର୍ ବାହାରେ ବି ଯଦି ଆପଣଙ୍କର ପାଖେ ସେକେଣ୍ଡ ମୋବାଇଲ ନମ୍ବରଟେ ଅଛେ, ତ ମୋବାଇଲ ନମ୍ବରଟା ଦେଇଦେବେ। ଯଦି ନାଇଁନ, ସେ ସେମ୍ ନମ୍ବର ଦେଲେ ବି ଚଲବା। ଆଉ ଅରଫାନ କ୍ୟାଟେଗୋରୀ ଯଦି ନଉଛନ୍, ତ ଅରଫାନରେ ଟିକ୍ କରବେ, ବ୍ଲାଙ୍କ କଲେ ବି ଚଲବା। ନେକ୍ସଟ ଆସବେ, ଆପଣଙ୍କର ଇନ ଦେଇଛେ, ଯଦି ଅଟୋ ଫିଲ୍ଅପ୍ଟା ଯଦି ଭୁଲ ଅଛେ, ଆପଣଙ୍କର ଏ ମାର୍କ ଯାହା ବି ଆପଣ ଦେଖୁଛନ୍ ସ୍କ୍ରିନରେ, ଯଦି ଠିକ୍ ଅଛେ ତ ୟେସ୍, ଯଦି ଭୁଲ ଅଛେ ତ ଆପଣ ନୋ କରିକରି ମ୍ୟାନୁଆଲ ଫିଲ୍ଅପ୍ କରିପାରିବେ। କିନ୍ତୁ ଏଇଟା ରୋଲ୍ ନମ୍ବର ଦେଲା ପରେ ଅଟୋ ଫିଲ୍ଅପ୍ ହେଇଥିସି। ନେକ୍ସଟ ଆପଣ record of education institution last attend, ଏଟାର ଲାଷ୍ଟ ଯେନ୍ ଆପଣ ମେଟ୍ରିକ ପାସ୍ ଆଉଟ୍ ହେଇଥିଲେ, ସେ ସ୍କୁଲର ନାଁ, ତାର location, district, year of joining, ସେଟା ଫିଲ୍ଅପ୍ କରବେ। ଇୟର୍ ଅଫ୍ ଜଏନିଂ ଆପଣ 8 କ୍ଲାସ୍ରୁ ବି ଦେଖେଇ ପାରବେ କିମ୍ବା 9th କ୍ଲାସ୍ରୁ ବି ଦେଖେଇ ପାରବେ। ଇୟର୍ ଅଫ୍ ଲିଭିଂ ଦେଖୁନ୍, ତାପରେ ଯଦି ପ୍ୟାନ୍ ନମ୍ବର ଅଛେ ଦେବେ, ନାଇଁ ହେଲେ ନେକ୍ସଟରେ କ୍ଲିକ୍ କରବେ। ନେକ୍ସଟ କଲା ପରେ ଇନ ନେକ୍ସଟ ଆପଣଙ୍କର ଆଡ୍ରେସ୍ ଫର୍ କରେସ୍ପଣ୍ଡେନ୍ସ ଅଛେ, ଆଡ୍ରେସ୍ ଫିଲ୍ଅପ୍ କରବେ, ଷ୍ଟେଟ୍, ଡିଷ୍ଟ୍ରିକ୍ଟ, ବ୍ଲକ, ତାପରେ ଆପଣଙ୍କର ଯେନ୍ଟା ଆଡ୍ରେସ୍ ରହୁଛେ, ଆଟ୍ ପୋଷ୍ଟ ଆଉ ଡିଟେଲ୍ ଆଡ୍ରେସ୍ ଦେଇପାରବେ। ପିନକୋଡ୍ ଉପରେ ଇନ ଯେନ୍ଟା ଆପଣଙ୍କର ଆଧାର କାର୍ଡରେ ଆମର ଏରିଆ ପୋଷ୍ଟାଲ କୋଡ୍ ଅଛେ, ପୋଷ୍ଟାଲ କୋଡ୍ ଦେବେ, ଇମେଲ୍ ଆଇଡି ଦେବେ, ଆଉ ଆପଣଙ୍କର ହ୍ୱାଟ୍ସଆପ୍ ନମ୍ବର ଯେନ୍ଟା ଅଛେ ଦେବେ, ଆଉ NMMS ର ଲାଗି ଯଦି ଆପଣ ଇଣ୍ଟରେଷ୍ଟେଡ୍ ସେଟା ଦେବେ, ଆଉ ନିଟ୍ ଜେଇଇ ଏକ୍ଜାମ୍ ଲାଗି ଯଦି ଅଛନ୍ କିମ୍ବା ଯଦି ଏକ୍ଜାମ୍ ନି ଦିଅବେ, ନନ୍ ଅଫ୍ these କଲେ ବି ଚଲବା। ନେକ୍ସଟ ଆସୁନ୍ ଇନକମ୍ ଡିଟେଲରେ ପ୍ୟାରେଣ୍ଟସର କଲ୍ଟିଭେସନ୍, ଫାଦର କିମ୍ବା ବିଜନେସ୍ ଯେନ୍ଟା କରୁଛନ୍, ଜବ୍ ଦେବେ, ମା'ର ଦେବେ, ହାଉସ୍ ମେକର ଦିଆ ହେଇଛେ। ଆଉ ଆପଣଙ୍କର ଇନକମ୍ ଯେନ୍ଟା ଅଛି ସେଟା ଦେଲା ପରେ ଆକାଉଣ୍ଟ ଡିଟେଲ୍ ଦେଖୁନ୍। ବ୍ୟାଙ୍କ ଆକାଉଣ୍ଟ ଡିଟେଲରେ ଆପଣଙ୍କର ଆକାଉଣ୍ଟ ନମ୍ବର ଦେଲେ, ଆକାଉଣ୍ଟ ନମ୍ବର ପାସବୁକ୍କେ ଦେଖିକିରି ଦେବେ, IFSC code ଯେନ୍ଟା ଅଛି IFSC code ଦେବେ, ଆଉ MCR ନମ୍ବରଟା, MICR number ନି ଦେଲେ ବି ଚଲବା। ନେକ୍ସଟ ଆପଣଙ୍କର ବ୍ୟାଙ୍କ ଡିଟେଲ୍ ଆଉ ବ୍ରାଞ୍ଚ ଅଟୋ ଫିଲ୍ଅପ୍ ହେସି। ଯଦି ନି ହୁଏ ବେଲେ ଆପଣ ମ୍ୟାନୁଆଲି ଲେଖି ବି ପାରବେ। ଯେନ୍ ଜାଗାରେ ଯଦି ବାପା ମା ନି ଥିବେ, ସେନ ଆପଣ not applicable ବି ଦେଇପାରିବେ। ନେକ୍ସଟ ଆସୁନ୍। ଆପଣଙ୍କର ରିଜର୍ଭେସନ୍ ଡିଟେଲ୍, ଏଥିରେ ତ କିଛି ରିଜର୍ଭେସନ୍ ୱେଟେଜ୍ ନି ହିସାବେ ହୁଏ ସିଲେକ୍ସନଟା, ଆପଣଙ୍କର ପିଓର ମାର୍କ ହିସାବେ ଏକା ସିଲେକ୍ସନ୍ ହେବେ। ତ ଏଇଟା ଯେହେତୁ ଆପଣ ST SC category ହେଇଥିବେ, ସେଟା ଦେଇକି ନେକ୍ସଟ କରିବେ। ତ ଏଇଟା ସରିଲା ପରେ ଇହାଦେ ଆପଣଙ୍କର ଚଏସ୍ ଅପସନ୍ଟା ବହୁତ ଇମ୍ପୋର୍ଟାଣ୍ଟ ଏଇଟା, ଏଇଟା ଆପଣ ଭଲସେ ଫିଲ୍ଅପ୍ କରିବେ। ପହଲା ଆପଣ government, aided, private, self financing ଦେଲା ପରେ, ଡିଷ୍ଟ୍ରିକ୍ଟ ସିଲେକ୍ଟ କଲେ, HSS ନାଁ ସିଲେକ୍ଟ କଲେ, ଆଉ କେନ୍ କଲେଜରେ କେନ୍ ଷ୍ଟ୍ରିମ୍ ନେବେ, ଆର୍ଟସ, ସାଇନ୍ସ, ସେଟା ସିଲେକ୍ଟ କରିବେ। ତାପରେ ଏବେ ଦେଖୁନ୍ ସ୍କ୍ରିନରେ ଆପଣଙ୍କର ସବଜେକ୍ଟ ମାନେ ସବୁ ଇଲେକ୍ଟିଭ ମାନେ ସିଲେକ୍ଟ କରିବେ। ଇଲେକ୍ଟିଭ ସବୁ ସିଲେକ୍ଟ କଲା ପରେ ନେକ୍ସଟ ଅପସନ୍କେ ଯିବେ। ପହଲା ଆପଣ ଉପରେ ଦେଖିଦେବେ ପ୍ରିଭ୍ୟୁ, ପହଲା କଲେଜ ଯେନ୍ଟା ଦେଇଥିଲେ। ଏବେ ଆସୁନ୍ ସେକେଣ୍ଡ କଲେଜକେ, ମୁଇଁ ସପୋଜ ସେଲ୍ଫ ଫାଇନାନ୍ସିଂ ଦଉଛେଁ, ଡିଷ୍ଟ୍ରିକ୍ଟ, HSS ର ନାଁ, ତାପରେ ସେନ ଆପଣ କେନ୍ ଷ୍ଟ୍ରିମ୍ ପଢ଼ବାର୍ ଲାଗି ଚାହୁଁଛନ୍, ଆର୍ଟସ କି ସାଇନ୍ସ, ସେଟା ସିଲେକ୍ଟ କରିବେ। କମ୍ପଲସରି ଦେଖୁନ୍ ଆପଣଙ୍କର ଅଛେ, କମ୍ପଲସରି ସବଜେକ୍ଟ ମାନେ MIL, Odia ଯେନ୍ଟା ବି ନେବେ, ଏନ ଦେଇପାରିବେ। ସବୁବେଲେ ବହୁତ କେୟାରଫୁଲି ଫିଲ୍ଅପ୍ କରୁଥିବେ ସବଜେକ୍ଟ ମାନଙ୍କୁ, ଯେ କେନ୍ କଲେଜରେ ଆପଣ ପଢ଼ବାର୍ ଲାଗି ଚାହୁଁଛନ୍, ସେ ସବୁ ଜିନିଷ୍ ଡିଟେଲ୍ ଦେବେ। ତ ଯେନ୍ଟା ଆପଣ ସ୍କ୍ରିନରେ ଦେଖୁଛନ୍, ଏଇଟା ଗୁଟେ ଏକ୍ଜାମ୍ପଲ୍ ହେ, ଆଉ ଇ ହିସାବେ ଆପଣ ଫିଲ୍ଅପ୍ କରବେ। ଦେଖୁନ୍, ଇ କଲେଜରେ ଆପଣଙ୍କର କଟ୍ ଅଫ୍ ମାର୍କରୁ ଅଧିକା କଟ୍ ଅଫ୍ ଯାଉଛେ, ଯେତେ ଆପଣଙ୍କର ମାର୍କ ଅଛେ, ସେନୁ ଅଧିକା କଟ୍ ଅଫ୍ ଯାଉଛେ, ତ ସେନୁ ଗୁଟେ ଇନଫରମେସନ୍ ଆଏସି, ତାକେ ଓକେ କରିକରି ଆପଣ ନେକ୍ସଟ ଫର୍ମକେ ଫିଲ୍ଅପ୍ କରବେ। ତ ଏନ୍ତା କରି ମିନିମମ୍ ଆପଣଙ୍କୁ ପାଞ୍ଚଟା ସ୍କୁଲର ନାଁ ଇନ ଦେବାକେ ପଡ଼ବା, ଯେକୌଣସି। କିନ୍ତୁ ଆପଣଙ୍କର ଯେନ୍ଟା ପହଲା ଚଏସ୍ ଅଛେ, ସେଟା ଆପଣ ପହଲା ଅପସନ୍ ଦେବେ, ତାର୍ ପରେ ପରେ ଆପଣ ବାକି ପାଞ୍ଚଟାକେ ଫିଲ୍ଅପ୍ କରିପାରିବେ। ଦେଖୁନ୍, ଏଟା ଆମେ ତିନିଟା କଲେଜ ଫିଲ୍ଅପ୍ କରି ସାରିଲାନ। ନେକ୍ସଟ ଫୋର୍ଥ ଚଏସ୍କେ ଯିମା। ଆଉ ସବୁବେଲେ ଉପରେ ଟିକେ ପ୍ରିଭ୍ୟୁ ଦେଖି ଦଉଥିବେ, କେନ୍ ସ୍କୁଲକେ ଆପଣ କେତେ ନମ୍ବର ଦେଲେ, ତାର ସିରିୟଲି କେନ୍ତା ରଖିଲେ, ସେଟାକେ ଆପଣ ତଲ୍ ଉପର ବି କରିପାରିବେ। ତ ଏବେ ଆମେ ଫିଲ୍ଅପ୍ କରୁଛୁଁ 4 ନମ୍ବର ସ୍କୁଲ। ସେହି ସମାନ ପ୍ରୋସିଜର, ଖାଲି ସ୍କୁଲର ନାଁ, ଷ୍ଟ୍ରିମ୍ ଆଉ ଆପଣଙ୍କର ଇଲେକ୍ଟିଭ ମାନେ ଦେଖିକିରି ଫିଲ୍ଅପ୍ କରିଦେବେ। ନେକ୍ସଟ, ଦେଖୁନ୍, ଚାରିଟା ହେଲା। ଲାଷ୍ଟ ଅପସନ୍, ଯେହେତୁ ଇନ ମ୍ୟାଣ୍ଡେଟୋରି କରିଦେଇଛେ, ମିନିମମ୍ ଆପଣ ପାଞ୍ଚଟା ସ୍କୁଲର ଦେବେ, ତ ପାଞ୍ଚଟା ସ୍କୁଲ ଆମକୁ ଦେବାକେ ପଡ଼ବା। ଫାର୍ଷ୍ଟ ସ୍କୁଲ ଯେନ୍ଟା ଦଉଛନ୍, ହେଟା ବହୁତ ଇମ୍ପୋର୍ଟାଣ୍ଟ ହେ। ତାର୍ ପରେ ପରେ ଆପଣ ଯେନ୍ ସ୍କୁଲ ଦଉଛନ୍, ଫାର୍ଷ୍ଟରେ ନି ପାଇଲେ ସେକେଣ୍ଡ, ସେକେଣ୍ଡରେ ନି ପାଇଲେ ଥାର୍ଡ, ହେନ୍ତା ଆପଣଙ୍କର ମାର୍କ ହିସାବେ ଆପଣ ସିଲେକ୍ସନ୍ ହେବା। ତ ଆପଣ ଅଧିକା ବି ଦେଇପାରିବେ, 10ଟା 12ଟା ବି ଦେଇପାରିବେ, କିନ୍ତୁ ଯେତେ ଆପଣଙ୍କର ଚଏସ୍ ଅଛେ, ଯେନ୍ଟା ଅପସନ୍ରେ ଦେବାର୍ ଲାଗି ଚାହୁଁଛନ୍, ସେଟା ଦେବେ। ନେକ୍ସଟ, ଫାଇନାଲ ଆପଣ ଗୋଟେ ପ୍ରିଭ୍ୟୁ ଦେଖିଦେବେ ସବମିଟ୍ କରବାର ଆଗରୁ। ଡିଟେଲ୍ସରେ ଦେଖିବେ, ଗୋଟେ ଗୋଟେ ହରବର ନାଇଁ ହେବେ, ଆରାମସେ ସବୁ ଦେଖିଲା ପରେ ସ୍କ୍ରୋଲିଂ କରି କରି ତଲକେ ସବୁ ଦେଖିଦେବେ। ଆଉ ଯଦି କିଛି ଚେଞ୍ଜେସ୍ ଅଛେ ତ ଆପଣ ଏଡିଟ୍‌କେ ଯିବେ, ଯଦି ନାଇଁନ ସେଭ୍ ଆଣ୍ଡ ପ୍ରୋସିଡ୍ କରିବେ। ତାପରେ ଓକେ କଲେ, ଓକେ କଲା ପରେ ନେକ୍ସଟ ଆପଣଙ୍କର ପେମେଣ୍ଟ ଅପସନ୍ ଆସବା। ଇନ ଦେଖୁନ୍, ବିଲଡେସ୍କ ଅଛେ ଆର୍ SBI ଇ-ପେ ଅଛେ। ଯେହେତୁ SBI ଇ-ପେରେ ଆମେ ଆଗରୁ କରୁଛୁଁ, SBI ଇ-ପେ କରିକିରି ପ୍ରୋସିଡ୍ କରିବେ। ପ୍ରୋସିଡ୍ କଲା ପରେ ଆଉ ଗୋଟେ କନଫର୍ମ ବଟନ୍‌ଟେ ଆସବା, ଇନ I accept କଲା ପରେ ନେକ୍ସଟ ପେମେଣ୍ଟକେ ଯିବେ। ଦେଖୁନ୍, ପେମେଣ୍ଟଟା ଓକେ କଲେ, ଓକେ କଲା ପରେ ଡାଇରେକ୍ଟ ଆପଣଙ୍କର ପେମେଣ୍ଟ ପେଜ୍ ଫେର୍ ଓପନ୍ ହେବା। ଇନ ଆପଣଙ୍କର ତଲେ ଅପସନ୍ ମାନେ ରହେବା ଯେ ଆପଣ ପେମେଣ୍ଟଟା କେନ୍ ମୋଡ଼୍‌ରେ କରବେ, debit card, credit card, net banking କି UPI। UPIଟା ବହୁତ ସୁବିଧା ରହେସି, ସେନ ଗୋଟେ QR code generate ହେସି, ଆଉ ସେନ ଆପଣ ସ୍କାନ୍ କରିକିରି ପେ କରବେ, ଇଜି ମେଥଡ଼ ଏ। ତ UPI ଗଲା ପରେ ରେଡ଼ିଓ ବଟନ୍‌କେ ଅନ୍ କଲେ, ପେ କରବେ। ପେ କଲା ପରେ ଇନ ଦେଖୁନ୍, ଗୋଟେ QR କୋଡ଼୍‌ଟେ ଜେନେରେଟ୍ ହେଲା। QR କୋଡ଼୍‌ରେ ମୋବାଇଲରୁ ଆପଣଙ୍କର ଯେକୌଣସି UPI app use କରିପାରବେ, ଫୋନପେ, ଗୁଗୁଲ ପେ, ପେଟିଏମ୍, ତାର ବାହାରେ ଆପଣ ଯେନ୍ଟା ବି ରଖିଛନ୍, ସେଟା ଓପନ୍ କଲା ପରେ ସ୍କାନ୍ କରବେ ଆଉ ପେ କରବେ। ପେମେଣ୍ଟ ହେଲା ପରେ ଟିକେ ୱେଟ୍ କରବେ। ୱେଟ୍ କଲା ପରେ, ଯେତେବେଲେ ପେମେଣ୍ଟ କନଫର୍ମ ହେଇଯିବା ଆପଣଙ୍କର, ନେକ୍ସଟ ପେମେଣ୍ଟ ସକ୍ସେସଫୁଲ ଲେଖବା। ଆଉ ଇନ ଦେଖୁନ୍, ଆପଣଙ୍କର ନାଁ ପଲେଇ ଆସଲା, ଟ୍ରାଞ୍ଜାକ୍ସନ୍ ID, ଆଉ ଇନ ଆପଣ ଆପଣଙ୍କର କ୍ୟାପ୍ ଫର୍ମକେ ପ୍ରିଣ୍ଟ କରିପାରିବେ। ଯେତେବେଲେ ପ୍ରିଣ୍ଟ ଅପସନ୍ ଦେବେ, ଦେଖୁନ୍, ଇନ ଆପଣଙ୍କର ଆସିଗଲା, ଗୋଟେ ପ୍ରିଣ୍ଟ ଅପସନ୍‌ଟେ ଅଛି। ଆଉ ସେନ ପ୍ରିଣ୍ଟ କଲା ପରେ ପ୍ରିଣ୍ଟର ସିଲେକ୍ଟ କରିବେ, କେନ୍ ପ୍ରିଣ୍ଟର ଆପଣ ଇନଷ୍ଟଲ୍ କରିଛନ୍। ଧରି ନିଅନ୍ ଆପଣ ପ୍ରିଣ୍ଟ ନି କରିକି ତାହାକେ କମ୍ପ୍ୟୁଟରରେ ଖାଲି ସେଭ୍ କରବାର୍ ଲାଗି ଚାହୁଁଛନ୍, ସେଭ୍ ଏଜ୍ PDF କରିବେ। ଆଉ ଯଦି ପ୍ରିଣ୍ଟ କରୁଛନ୍, ପ୍ରିଣ୍ଟର ସିଲେକ୍ଟ କଲା ପରେ ନେକ୍ସଟ ପ୍ରିଣ୍ଟ କଲେ ଆପଣଙ୍କର ସେ ପେଜଟା ପ୍ରିଣ୍ଟ ହେଇଯିବା। ତ ଏଟାକେ ପ୍ରିଣ୍ଟ କରିବେ। ଆଉ ଆଡ଼ମିସନ୍ ଯେତେବେଲେ କରୁଛନ୍, କୌଣସି କଲେଜରେ ଆଡ଼ମିସନ୍ ସିଟ୍ ପାଇଲେ, ସେ ଜାଗାରେ ଇନ ସବମିଟ୍ କରବାର୍ ଲାଗି ଆପଣଙ୍କୁ ଦରକାର ପଡ଼ବା। ତ ଏଇ କପିଟା ସବୁବେଲେ ନିଜର ପାଖେ ରିସିପ୍ଟରେ ରଖିଦେବେ। ଯଦି ଅନଲାଇନ୍ କରବାର୍ ଥି କିଛି ଡାଉଟ୍ ରହେଲା, ତ ଆପଣ କମେଣ୍ଟରେ ଜଣାବେ।